ܒܢܝ̈ ܥܡܝ ܡܘܚܒ̈ܐ، ܓܫܩܢ̈ܐ ܕܐܫܘܪ ܣܐܬ ܟܠܗ ܕܘܢܝܐ، ܩܝܕܡ ܥܕܢܘܟܘܢ ܒܪܝܟܐ. ܡܢܕܪܫ ܒܢܝ̈ ܥܡܝ ܠܐܫܘܪ ܣܐܬ ܒܚܙܝܐ ܝܬܘܢ، ܬܒܝܠܐܝܬ ܒܚܙܝܐ ܝܬܘܢ، ܓܘ ܕܐܢܝ ܚܘܪܙܐ ܥܒܝܪ̈ܐ ܠܐ ܥܒܪܝ ܪܒܐ ܠܕܐܢܝ emails ܕܝܘܚ ܩܒܘܠܐ. ܚܕܟܡܐ ܐܫܘܪ̈ܝܐ ܕܝܢ ܒܟܬܒܐ ܒܐܡܪܐ، ܝܥܢܝ ܐܢ ܐܗܐ ܕܣܬܐ ܕܝܢ 2003 ܗܘܝܐ ܗܘܝܬܐ ܓܘ ܥܝܪܩ، ܡܘ ܒܬ ܗܘܐ ܥܒܝܕܐ؟ ܐܡܪܝ ܐܚ ܠܐ ܝܘܚ ܗܘܝܐ ܬܡܐ، ܐܝܢܐ ܐܚܢܢ ܒܬ ܗܘܐ ܥܒܝܕܐ ܚܕ ܡܢܕܝ ܐܚܪܢܐ، ܒܢܝ̈ ܥܡܝ ܗܕܟܐ ܠܐ ܗܘܝܐ ܗܘܐ. ܗܕܟܐ ܠܐ ܗܘܝܐ ܗܘܐ. ܐܕܝܘܡ ܐܩܠܝܡ ܐܫܘܪܝܐ ܬܡܐ ܝܗܘܐ، ܬܝܒܐ ܝܗܘܐ. ܐܝܢܐ ܐܝܬ ܗܘܐ ܐܢܝ ܥܛܪ̈ܐ ܘܙܒܢܢ̈ܐ ܘܓܢܒ̈ܐ ܕܥܕܢܐ، ܬܘܠܩܐ ܠܗܘܢ ܐܝ ܦܪܣܬ ܛܝܡܢܬܐ ܕܐܡܪܝܟܝ̈ܐ ܐܬܐ ܠܗܘܢ ܒܪܝ ܬܡܐ ܡܢ ܩܘܪܒܐ 70 ܐܬܪ̈ܘܬܐ ܡܢ coalition. ܘܠܝܬ ܗܘܐ ܠܢ ܐܚܢܢ ܒܢܝ̈ ܥܡܝ. ܐܢܫ̈ܐ ܚܫܒ ܠܗܘܢ ܟܠ ܡܢܕܝ ܒܬ ܗܘܐ ܨܦܝܝ، ܠܐܢ ܥܪ̈ܒܝܐ ܒܬ ܬܢܝ، please, please، ܫܩܘܠܘܢ ܚܕ إقليم، ܝܐ ܩܘܪܕܝܐ ܒܬ ܬܢܝ، ܐܝ، ܐܝܟܐ ܒܥܝܬܘܢ إقليم، ܐܝܟܐ ܒܥܝܬܘܢ ܚܕ ܕܐܢܐ region، Assyria region ܫܩܠܝܬܘܢ. ܗܕܟܐ ܗܘ ܡܢܗ. ܝܐ ܐܝܪܢ، ܩܐ ܛܘܦܣܐ ܐܝܪܢ، ܐܝ ܒܥܝܐ ܩܐ ܩܘܪܕܝܐ، ܡܩܡ ܩܘܪܕܝܐ، ܐܝܢܐ ܩܐ ܐܬܘܪܝܐ ܠܐ ܒܥܝܐ. ܗܠ ܕܡܝ ܕܐܟܝ ܕܬܘܢܝܐ ܐܬܝ ܚܕ ܫܘܠܛܢܐ ܐܚܪܢܐ ܓܘ ܐܝܪܢ، ܒܠܟܐ ܓܘ ܕܥܬܝܕ ܩܠܒܐ ܐܝܪܢ ܠܓܒܐ ܕܨܒܘܬܢ. ܐܝܢܐ ܩܐ ܐܕܝܐ ܠܐ، ܐܕܝܐ ܐܢܝ ܕܝܢܐ ܬܝܒܐ ܬܡܐ ܟܠܗ ܛܘܠܢܐ ܡܘܝܕܠܐ. ܘܐܝܬܢ agent ܐܬܘܪܝܐ ܡܨܚ ܐܡܪܚ ܠܗܘܢ، ܚܕܟܡܐ ܡܢ ܟܠܕܢܝ̈ܐ، ܚܕܟܡܐ ܣܘܪܝܢܝ̈ܐ، ܚܕܟܡܐ ܐܬܘܪܝܐ ܕܝܢ، ܐܡܪܚ ܠܗܘܢ agents ܩܐ ܥܪܒܝܐ ܕܥܝܪܩ ܘܩܐ ܩܘܪܕܝܐ ܕܥܝܪܩ. ܚܕ ܚܕ ܓܗܐ ܐܢ ܒܥܝ ܚܕ ܚܝܠܐ ܡܢ ܚܕ ܥܕܬܐ، ܐܢܝ ܐܙܠܝ ܡܝܬܝ ܠܗ ܛܘܒܬܢܘܬܐ ܕܡܪܝ ܣܟܘ ܡܢܗ، ܕܐܟܝ ܕܟܡܝܬܐ ܗܘܐ ܠܗ ܡܪܝ ܕܠܝ ܫܘܠܐ ܩܕ ܢܦܠ ܓܘ ܕܗܘ ܓܗܐ. ܕܪܩܘܒܠ ܕܨܒܘܬܐ ܩܕܝܫܬܐ ܐܫܘܪܝܬܐ. ܐܝܬܢ ܪܒܐ ܐܢܫ̈ܐ ܚܒܪܐ ܠܐ ܡܚܒܝ ܠܗ. أشرار ܝܠܗ. ܘܐܚܢܢ ܐܬܘܪ̈ܝܐ ܐܝܬܠܢ ܗܩܘܬܐ ܕܗܡܙܡܚ. ܓܘ ܕܘܢܝܐ modern ܕܐܕܝܘܡ ܒܢܝ̈ ܥܡܝ، ܐܢܝ ܕܒܫܩܠܐ ܝܢܐ ܫܘܦܐ ܐܝܬܠܢ ܗܩܘܬܐ ܕܥܒܕܚ criticize. Critic ܩܐ ܕܐܗܐ ܡܢܕܝ ܝܠܗ. Critic ܒܢܝܢܬܐ. ܘܐܗܐ ܒܢܝܢܬܐ ܝܠܗ. ܕܡܪܫܚ ܠܗܘܢ ܪܫܝ. ܝܘܢܕܡ ܟܢܐ ܡܨܝ ܗܘܐ 10 ܫܢ̈ܐ ܩܡ ܕܝܗ ܪܫܐ ܒܚܠܛܗ. ܡܢܕܪܫ ܕܪܢܓ ܠܐ ܝܗܘܐ. ܐܕܝܘܡ ܐܢ ܪܒܐ ܕܐܪ ܘܠܐܘܪܚܐ ܕܘܙ، ܡܢܕܪܫ ܕܪܢܓ ܠܐ ܝܠܗ. ܕܐܟܝ ܚܙܝܐ ܠܗ ܡܝܩܪܐ ܝܘܢܕܡ ܟܢܐ ܩܕ ܟܐܛܡܝ ܚܫ ܠܗ ܠܕܐܢܝ ܒܬ ܩܒܪ̈ܘܬܐ ܕܐܢܝ ܕܝܠܗ ܦܝܫܐ ܩܛܝܠܐ ܘܐܢܝ monument ܡܘܬܒܐ ܩܘܪܕܝܐ ܓܘ ܣܠܝܡܢܝܐ، ܩܨܬܐ ܕܚܠܒܓܐ، ܘܡܬܘܝܐ ܘܪܕܐ ܠܕܐܗܐ، ܕܐܢܝ monument ܕܐܢܝ ܕܝܠܗ ܦܝܫܐ ܩܛܝܠܐ ܒܕܗܘ ܓܙ. ܐܝܢܐ ܚܙܚ ܠܗ ܗܠ ܡܝܩܪܐ ܟܐܛܡܝ ܕܟܝܪܗ ܣܡܝܠܐ ܓܘ ܐܪܒܝܠ ܐܙܠ ܗܘܐ ܠܚܕ ܥܘܡܪܐ ܠܚܕ ܕܘܟܬܐ ܠܐܝܩܪܐ ܕܐܢܝ ܣܗܕܘܟܘܢ ܣܡܝܠܐ، ܡܬܢ ܚܕܟܡܐ ܘܪܕܐ. ܕܐܟܝ ܒܪܫܐ ܕܡܝܩܪܐ ܝܘܢܕܡ ܟܢܐ ܕܚܙܐ ܠܘܟ ܐܗܐ ܫܟܠܐ؟ ܟܐܛܡܝ ܒܬ ܚܦܩ ܩܐ ܒܪܙܢܝ ܘܒܬ ܚܦܩ ܩܐ ܕܐܢܝ ܕܝܢܐ ܚܬܐ ܦܠܝܫܐ ܡܢܗ ܓܘ ܣܠܝܡܢܝܐ. ܐܝܬ ܗܘܐ ܡܢܗ ܐܢܝ ܕܒܢܝ̈ ܥܡܝ ܒܚܙܝܐ ܝܬܘܢ ܣܠܝܡܢܝܐ ܘܓܘ ܕܐܢܝ ܩܨܬܐ ܕܟܪܟܘܟ، ܩܕ ܐܘܢ ܝܠܗ مطلوب ܩܐ ܒܓܕܕ. ܐܝܢܐ ܟܐܛܡܝ ܚܫܝܬܘ ܠܗ ܡܢܗ ܘܓܘ ܕܐܢܝ ܓܡܥܝܬ̈ܐ ܝܗܘܐ ܗܘ ܩܘܪܕܝܐ ܬܡܐ. ܐܢܝ ܗܕܟܐ ܝܢܐ. ܐܬܢ ܒܝܕܥܝܐ ܝܘܚ ܐܚܪܢܐ ܐܝܟ ܚܕ ܓܪܝܒܝܐ ܓܘ ܐܪܥܐ ܕܐܫܘܪ، ܓܘ ܐܪܥܐ ܕܐܒܗ̈ܬܘܟ. ܐܢܝ ܒܝܕܥܝܐ ܝܢܐ ܓܢܝܗܝ ܡܪܐ ܕܒܝܬܐ. ܘܠܝܬ ܨܦܝܝ ܡܦܪܡ ܠܗ ܩܨܬܘܟ. ܠܐ ܐܚܟܝ ܩܐ ܦܘܠܝܛܝܩܝ̈ܐ ܓܘܪ̈ܐ ܐܡܪܝܟܝ̈ܐ ܕܒܐܬܝܐ ܝܢܐ ܬܡܐ، ܠܝܬ ܡܨܝܐ ܡܦܪܡܬ ܠܗ ܩܨܬܘܟ ܐܘܦ ܙܐ ܩܐ ambassador ܕܐܡܪܝܟܐ ܕܝܠܗ ܬܡܐ، ambassador ܕJapan ܕܝܠܗ ܬܡܐ، ambassador ܐܚܪܢܐ ܕܐܬܪ̈ܘܬܐ. ܠܝܬ ܡܨܝܐ ܡܡܛܬ ܠܗ ܐܓܪܬܘܟ. ܩܕ ܥܝܪܩ ܚܕܬܐ ܕܡܘܬܒܐ ܠܘܟܘܢ ܦܕܪܠܝܬܐ 2003، ܡܝܘܩܪ̈ܐ ܕܒܪܢ̈ܐ ܕܐܬܪ̈ܘܬܐ، ܝܗܘܐ ܥܠ ܚܘܫܒܢܐ ܕܨܒܘܬܐ ܩܕܝܫܬܐ ܐܫܘܪܝܬܐ. ܥܒܕ ܠܘܟܘܢ ܚܘܙܕܓܐ ܥܠ ܨܒܘܬܢ ܩܕܝܫܬܐ. ܡܟܪܘܢ ܝܗܘܐ ܒܬܢܬܐ ܐܚܪܝܐ ܬܡܐ. ܥܡܢܘܐܝܠ ܡܟܪܘܢ. ܡܨܝ ܠܗ ܝܘܢܕܡ ܟܢܐ ܘܐܚܪ̈ܢܐ ܬܦܩܝ ܗܘܘ ܒܝܗ؟ ܘܡܨܝ ܒܕܗܝ ܦܨܠܐ ܬܦܩܝ ܒܝܗ ܩܕ ܗܡܙܡܝ ܗܘܘ ܩܕ ܐܚܢܢ ܡܢ ܕܐܢܝ ܥܪ̈ܒܝܐ ܘܩܘܪ̈ܕܝܐ ܠܐ ܝܘܚ ܣܙܓܘܪܐ ܓܪܓ ܗܘܝ ܠܢ ܐܩܠܝܡܐ ܕܓܢܢ، ܗܕܟܐ ܠܐ ܗܘܝܐ؟ ܠܐ، ܐܝܢܐ ܒܣܢܕ ܩܐ ܛܘܦܣܐ ܠܬܚܡܢܝܬ̈ܐ ܩܐ ܛܘܦܣܐ ܕܡܪܝ ܣܟܘ، ܡܪܝ ܣܟܘ ܠܐ ܒܥܐ ܠܐ إقليم، ܘܠܐ ܒܥܐ ܠܐ ܐܫܘܪ، ܘܠܐ ܒܥܐ ܫܡܫ ܕܐܫܘܪ، ܘܠܐ ܒܥܐ حتى ܠܫܢܐ ܕܝܢ ܙܐ ܡܦܠܚ ܠܗ ܐܚܪܢܐ ܡܪ عربي، ܡܒܣܘܡܐ ܝܠܗ ܒعربي. ܝܥܢܝ، ܚܕ ܝܘܡܐ ܙܐ ܒܫܪܟ ܡܢܗ ܒܢܫܩ ܩܘܪܐܢ ܘܒܬ ܐܙܠ ܡܢ ܕܐܢܐ ܡܣܓܝܕܐ ܘܒܬ ܥܒܕ ܨܠܘܬܐ مشترك ܡܢܗ، ܗܘ ܠܐ ܨܠܐ ܡܢ ܚܕܬܐ، ܒܨܠܐ ܝܠܗ ܡܢ ܩܘܪܐܢ. ܟܠ ܡܢܕܝ ܕܝܠܗ ܗܘܝܐ، ܟܠ ܡܢܕܝ ܕܝܬܘܢ ܒܚܙܝܐ. ܦܬܘܬ̈ܐ، ܡܒܪܩܢ̈ܐ ܕܚܝܢܬܘܬܐ ܕܝܬܘܢ ܒܚܙܝܐ. ܕܣܦܝܬܐ ܕܥܡܐ ܐܬܘܪܝܐ، ܣܦܝܬܐ ܕܨܒܘܬܐ. ܐܚܢܢ ܐܗܐ ܡܢܕܝ ܫܟܠܐ ܡܚܙܘܝܐ ܚܕ ܕܘܢܝܐ ܒܢܡܬܝ. ܗܠ ܕܐܟܝ ܕܝܢܐ ܗܡܙܘܡܐ، ܐܢ ܝܠܗ 3 دقيقة ܗܡܙܘܡܐ ܝܠܗ، 1 دقيقة ܗܡܙܘܡܐ ܝܠܗ، ܐܝ ܡܠܝܢܬܐ ܝܠܗ. ܣܒܒ ܐܘܦ ܕܘܢܝܐ ܐܝܬܠܗܘܢ moral responsibility. ܡܫܬܐܠܢܘܬܐ ܠܕܐܗܐ ܩܨܬ ܐܬܘܪܝܬܐ. ܡܪܐ ܚܙܝܡܘܢ، ܡܪܐ ܝܬܘܢ ܐܚܬܘܟܘܢ ܬܪܡܦ ܡܪܐ ܕفلان مثلا ܐܒܘܢܐ، ܕܘܠܗ ܐܚܙܝ ܡܘ ܝܠܗ ܗܡܙܘܡܐ ܝܠܗ. ܘܙܐ ܡܘ ܡܪܐ ܝܠܗ ܕܪܩܘܒܠ ܕܠܫܢܢ ܘܕܪܩܘܒܠ ܕܥܕܬܢ ܐܢܢܐ. ܝܐ ܐܚܪܢܐ، ܐܚܪܢܐ، ܐܚܪܢܐ. ܐܝܢܐ ܐܝܬܠܗܘܢ ܐܘܦ ܐܢܝ ܒܝܢ̈ܐ ܣܢܕܢ̈ܐ، ܣܡܐ ܙܘܕܐ ܕܐܗܐ flock ܕܐܢܝ، ܐܗܐ herd، ܕܝܠܗ ܒܪܐ، ܕܝܠܗ ܦܠܝܛܐ، ܘܫܡܗ ܒܩܪܝܐ ܚܕ ܡܢܕܝ ܐܚܪܢܐ، ܐܢܝ ܟܠ ܣܢܕܢ̈ܐ ܕܐܢܝ، ܠܐ ܡܪܐ ܗܐ، ܡܚܝܡܘܢ ܠܠܫܢܐ ܐܬܘܪܢܝܐ، ܐܬܘܪܝܘܬܐ ܠܝܬܢ. ܡܢܚܐ ܕܡܪܝ ܒܢܝܡܝܢ ܗܘܐ ܠܐܟܐ ܒܢܘܡܬܝ، ܓܘ ܕܐܢܐ ܥܕܢܬ̈ܐ. ܘܫܡܥܝ ܗܘܐ ܗܕܟܐ ܡܢܕܝܢ̈ܐ ܥܒܪܝ ܒܢܬܝܬܗ. ܘܐܬܘܪ̈ܝܐ ܟܠܝܐ، ܫܦܝܠܐ، ܢܒܝܠܐ. ܗܕܐ ܐܡܪܐ ܝܠܗ ܐܚܪ، ܗܐ، ܣܒܒ ܠܝܬܢ ܚܕ حركة الآشورية. ܟܡܐ ܚܠܝܛܐ ܝܬܘܢ، ܟܡܐ ܚܠܝܛܐ ܝܬܘܢ، ܒܚܙܝܬܘܢ ܠܗ ܚܠܛܘܟܘܢ. ܠܐ ܝܬܘܢ ܒܝܕܥܝܐ ܡܘܕܝ حركة ܝܠܗ. ܠܐ ܝܬܘܢ ܒܝܕܥܝܐ، ܝܥܢܝ ܝܕܥܝܬܘܢ ܗܘܐ ܠܗ ܐܕܝܘܡ ܥܒܪܝܬܘܢ ܗܘܐ ܡܙܕܘܥܬܘܟܘܢ ܓܘ ܐܘܬܓܘܢ ܠܐ ܦܠܛܝܬܘܢ ܗܘܐ ܝܪܚܐ. ܠܐ ܝܬܘܢ ܒܝܕܥܝܐ. ܠܐ ܝܬܘܢ ܒܝܕܥܝܐ ܡܘܕܝ ܒܬ ܗܘܝܐ ܠܗ ܒܬܪ ܚܕܠܘܟܘܢ. ܗܠ ܓܘ ܥܝܪܩ ܓܢܗ ܙܐ حركة ܬܒܝܠܝܬܐ ܝܠܗ. ܬܒܝܠܝܬܐ. ܐܕܝܐ stable ܝܠܗ، ܐܕܝܐ ܒܫܘܦܗ ܝܠܗ. ܩܕ ܘܐܚܢܢ ܠܝܬ ܠܢ ܚܕ ܐܣܘܪܐ ܒܝܗ. ܐܝܢܐ ܗܠ ܒܬܪ conference ܫܩܠ ܓܘ ܛܘܟܝܘ ܒܢܝܡܬܝ ܒܬܪ ܗܕܟ ܗܘ ܫܘܠܛܢܐ ܫܬܐܣ، activate ܦܝܫܐ ܥܒܝܕܬܐ، ignited، ܡܘܠܦܚܬܐ. ܚܪܬܐ ܒܬ ܗܘ ܡܢܕܝ ܓܠ ܓܠ ܒܬ ܥܡܐ ܐܬܘܪܝܐ ܒܬ ܥܒܕܐ ܠܗ. ܝܥܢܝ ܒܬ ܢܦܠܐ ܒܬܪ ܨܒܘܬܐ، ܢܦܠܐ ܐܢ ܐܝܬܢ ܩܐ ܛܘܦܣܐ ܐܢܐ، ܚܕ ܓܗܐ ܐܝܬܢ ܡܢܕܝܢ̈ܐ ܫܦܝܪ̈ܐ ܓܘ ܐܘܡܬܐ، ܐܢܝ ܦܝܫܝ ܢܛܝܪ̈ܐ، ܘܐܝܬܢ ܚܕ ܓܗܐ ܩܐ ܛܘܦܣܐ ܬܘܣ ܓܪܓ ܬܡܙܐ، ܫܚܬܐ ܬܡܙܐ ܒܢܡܬܝ. ܟܠ ܚܕ ܥܡܐ ܗܕܟܐ ܝܠܗ. ܘܐܘܦ ܙܐ ܒܥܕܘܐ ܩܕ ܩܐ ܛܘܦܣܐ ܒܚܫܒܐ ܝܠܗ ܐܚܢܢ ܠܝܬ ܠܢ ܚܝܠܐ. ܟܡܐ ܚܠܝܛܐ ܝܢܐ. ܘܟܡܐ ܒܚܫܒܐ ܝܢܐ ܓܢܝܗܝ ܪܒܐ ܗܘܢܢ̈ܐ. ܓܘ ܕܥܬܝܕ missions ܦܝܫܝ ܥܒܝܕܐ ܒܢܘܡܬܝ، ܒܕܢ ܪܝܙܐ، ܐܢ ܕܒܪܢܐ ܕܢ ܪܝܙܐ ܒܢܘܡܬܝ، ܚܝܠܗ ܒܬ ܠܒܠܝ ܠܗ ܠܚܕ ܕܘܟܐ، ܘܠܐ ܓܠܝ ܩܬܗ ܩܕ ܡܘܕܝ ܝܠܗ، ܗܠ ܕܐܙܠܝ ܠܕܗܝ ܕܘܟܐ ܕܓܪܓ ܗܘܝܐ mission، ܐܢ ܬܐ ܒܓܠܝ ܠܗ ܩܬܗ. ܩܕ ܠܐ ܗܘܐ ܗܝܟ leakage ܡܢ ܗܝܟ ܕܘܟܐ. ܐܗܐ ܟܠ ܥܡܐ ܐܝܬ ܠܗܘܢ ܒܢܘܡܬܝ ܐܗܐ ܪܝܙܐ. ܒܠܟܐ ܓܘ ܥܝܪܩ ܩܐ ܛܘܦܣܐ ܟܕ ܒܥܝ ܐܢܐ squad ܝܢܐ anti-terrorism، ܐܢܐ ܕܪܩܘܒܠ الإرهاب، مكافحة الإرهاب، ܐܢܝ ܟܠܝܗܝ ܩܕ ܟܠܗ ܓܠܝܠܐ ܚܕܢ ܦܠܫ̈ܐ، ܩܕ ܐܝܟܐ ܒܪܫܚ ܓܘ ܡܘܕ ܓܕܐ، ܓܘ ܡܘܕ area، ܓܘ عراق، ܓܘ مثلا ܬܐ ܨܚܨܝܚ ܠܗ ܒܬ ܥܒܕܚ ܠܗ، ܠܐ. ܐܢܝ ܐܚܟܝ ܐܢ ܓܘܪ̈ܢܐ ܝܕܥܝ. ܝܠܗ ܒܠܝ ܠܗܘܢ ܐܢܫ̈ܐ، ܟܐ ܦܠܛܝ ܠܗܘܢ ܠܓܕܐ، ܓܘ ܐܘܪܚܐ ܟܐ ܐܡܪܝ ܠܗܘܢ ܐܝܟܐ ܝܢܐ ܥܒܪܐ. ܩܕ ܩܡ ܕܐܢܐ ܠܐ ܥܒܕܝ، ܝܗܒܝ ܚܘܒܪ̈ܐ ܩܐ ܕܐܢ منطقة ܘܫܘܠܐ ܡܢ ܕܐܢ. ܐܝܓܗ ܟܠ غريزة ܒܢܝ̈ ܐܘܡܬܝ ܓܘ ܕܘܢܝܐ ܐܗܐ ܝܠܗ. ܐܗܐ ܝܠܗ ܚܕ list ܒܘܫ ܟܘܦܬܐ ܒܢܝ̈ ܐܘܡܬܝ ܩܕ ܐܢܫ̈ܐ ܓܘ intelligence ܝܕܥܝ ܠܗ. ܐܫܘܪ̈ܝܐ ܐܝܬ ܗܘܐ ܠܗܘܢ ܒܢܝ̈ ܐܘܡܬܝ ܓܘ ܗܟܪܝ ܐܝܬ ܗܘܐ ܠܗܘܢ ܐܗܐ system. ܐܝܓܗ ܕܠܐ ܒܠܝ ܗܘܐ ܠܗܘܢ ܩܐ ܛܘܦܣܐ، ܕܥܒܕܝ ܚܕ ܣܦܚܬܐ ܚܕ ܕܘܟܬܐ، ܠܐ ܓܠܝ ܗܘܐ ܠܗ ܩܐ ܟܠܗ ܦܠܫ̈ܐ. ܐܠܐ ܒܠܝ ܗܘܐ ܠܗܘܢ ܚܕܟܡܐ ܠܚܕ ܕܫܬܐ ܪܚܩܐ، ܚܪܬܐ ܟܐ ܐܡܪܝ ܗܘܐ ܠܗܘܢ ܐܝܟܐ ܝܠܗ mission. ܩܕ ܬܡܐ ܐܚܪܢܐ ܗܝܟ ܚܕ ܡܢ ܕܐܢܝ ܠܐ ܡܨܐ ܥܪܩ ܐܙܠ ܡܚܒܪ ܩܐ ܕܫܡܢ ܝܐ ܫܘܠܐ. ܒܠܟܐ ܬܘ جاسوسܐ. ܩܕ ܠܐ ܗܘܐ ܐܗܐ ܡܢܕܝ، ܩܡ ܓܘܓܝ ܗܘܐ ܐܡܪܝ ܗܘܐ ܐܚܢܢ ܒܪܫܚ ܠܦܠܢ ܛܘܪܐ. ܐܝܢܐ ܕܘܙܘܬܐ ܠܐ ܗܘܐ ܛܘܪܐ. ܒܬܪ ܦܠܛ ܠܗܘܢ ܓܘ ܚܕ ܕܫܬܐ ܚܕܟܡܐ ܪܚܩܐ ܡܢ ܕܗܝ ܕܘܟܐ mission، ܟܠܗ group ܝܢܐ، ܟܐ ܐܡܪܝ ܗܘܐ ܠܗ the true mission ܐܝܟܐ ܝܠܗ. ܐܝܓܗ ܥܡܐ ܐܬܘܪܝܐ ܙܐ ܐܗܐ ܡܢܕܝ ܐܝܬ ܗܘܐ ܠܗ، ܝܥܢܝ ܐܚܢܢ ܥܕܢܐ ܕܐܡܦܪܛܘܪܘܬܐ ܗܘܝܐ ܝܠܗ ܒܢܝ̈ ܐܘܡܬܝ، ܕܘܢܝܐ ܫܩܝܠܬܐ ܝܠܗ ܟܠܗ ܐܢܐ ܕܪܓܐ ܡܢܘܟܘܢ. ܘܐܝܓܗ ܕܝܠܗ ܗܬܠܪ ܟܡܐ ܓܗ̈ܐ ܡܕܟܘܪܘܟ ܐܝܟ stout heart ܩܐ ܐܬܘܪ̈ܝܐ، ܝܥܢܝ، ܘܚܕܬܐ ܕܝܬ ܒܬ ܐܬܘܪ̈ܝܐ ܒܐܬܝܐ ܝܠܗ ܠܒܐ ܕܐܪܝܐ ܕܐܬܘܪ̈ܝܐ، ܠܡܘܕܝ ܝܗܘܐ؟ ܠܒܐ ܕܐܪܝܐ ܒܢܝ̈ ܐܘܡܬܝ ܒܝܘܠܦܢܐ ܕܥܬܝܕ. ܐܬܘܪ̈ܝܐ ܚܛܪܓܡ ܝܘܬ ܐܙܠܝ ܗܘܘ ܚܕ mission، ܟܐ ܓܠܒܝ ܗܘܘ. ܟܠܗ ܐܬܘܪ̈ܝܐ ܣܡܐ ܙܘܕܐ ܕmission ܕܝܗ ܟܐ ܡܚܝ ܗܘܘ ܠܗ ܠܓܒܐ ܕempire، ܐܙܠܝ ܗܘܘ ܠܓܒܐ ܕMediterranean، ܡܦܬܝ ܗܘܘ ܠܗ empire ܠܓܒܐ ܕwest. ܘܨܠܝܐ ܗܘܐ ܗܠ ܚܪܬܐ ܠsouth ܩܐ Egypt، ܐܝܢܐ ܠܐ ܝܗܘܐ ܬܘܚܡܢܐ ܩܐ north ܪܒܐ، ܣܒܒ ܠܝܬ ܗܘܐ ܚܝܠܐ ܓܘ north. ܗܠ ܕܚܕ ܓܗܐ ܗܘܝܐ ܚܕ ܓܕܪܝܬܐ ܡܢ ܐܪ̈ܡܢܝܐ ܘܚܕܟܡܐ ܚܒܪ̈ܘܬܐ، ܚܪܬܐ ܣܩܠܗ ܬܟܠܬ ܦܠܣܪ، ܫܘܪܝܐ ܠܗ ܘܬܘܠܡܐ ܠܗ ܚܕ ܬܠܡܬܐ ܪܒܐ ܡܥܓܒܢܬܐ ܒܢܝ̈ ܐܘܡܬܝ. ܚܕ ܣܩܬܐ. ܐܬܘܪ̈ܝܐ ܗܕܟܐ ܝܗܘܐ confident، ܝܗܘܐ ܝܕܥ ܐܙܠ ܚܕ mission، ܦܠܛܘ ܡܘ ܒܬ ܗܘܐ. ܝܗܘܐ 100% success، ܠܝܬ ܗܘܐ failure. ܠܒܢܐ ܗܘܝܬܘܢ ܒܢܝ̈ ܐܘܡܬܝ ܘܐܬܘܪ ܒܬ ܩܝܡܐ ܘܒܬ ܗܘܝ ܠܢ ܐܬܪܐ، ܐܘܦ ܐܚܢܢ ܐܬܘܪ ܗܠ ܓܘ ܕܐܗܐ ܓܪܒܝܐ ܕܥܝܪܩ ܘܐܬܪܐ ܗܠ ܓܘ ܢܝܢܘܐ ܓܢܗ ܒܬ ܗܘܝ ܠܘܟܘܢ. ܘܚܙܝܬܘܢ ܠܗ. ܪܓܘܟܘܢ ܝܠܗ ܣܝܠܕܐ ܒܢܝ̈ ܐܘܡܬܝ ܘܗܠ ܚܘܪܙܐ ܒܬ ܗܘܐ ܠܗ ܒܫܒܩܢ ܘܫܠܡܐ ܘܦܘܫܘܢ ܒܫܝܢܐ.